ܫܠܡܐ ܥܠܘܟܘܢ. ܐܝܬܠܘܟܘܢ ܟܡܐ ܪ̈ܦܦܐ ܩܬܢ؟ ܗܘܝܬܘܢ ܒܣܝܡ̈ܐ ܕܓܘ ܡܬܚܐ ܕܟܡܐ ܫܢ̈ܐ ܕܥܒܪ ܝܗܒܢܝܬܘܢ ܐܗܐ ܐܝܩܪܐ ܕܐܚܢܢ ܘܪܒܐ ܡܢ ܒܢܝ̈ ܥܡܢ ܗܘܚ ܐܪܚܐ ܓܘ ܒܬܘ̈ܬܘܟܘܢ ܒܡܨܥܝܘܬܐ ܕܝܘܕܥܐ ܕܫܡܝܪܡ. ܩܕܡܝܬܐ ܕܚܘܪܙܐ ܚܕܬܐ ܠܐܝܬܘܬܐ ܘܡܩܪܒܬܐ ܠܐܝܩܪܘܟܘܢ ܘܩܐ ܓܪܘܣܬܐ ܕܝܘܕܥܐ ܕܫܡܝܪܡ ܣܢܝܩܐ ܝܘܚ ܠܣܢܕܬܘܟܘܢ. ܩܐ ܡܩܪܒܬܐ ܕܗܝܪ̈ܝܬܘܟܘܢ ܟܣܒܢܝ̈ܐ ܬܦܘܩܘܢ ܥܠ ܡܛܥܢܘܝܬ̈ܐ ܕܒܚܙܝܐ ܝܬܘܢ ܥܠ ܫܫܬܐ ܘܫܩܘܠܘܢ ܚܕ ܓܪܡ ܥܒܕܢܐ ܓܘ ܕܥܬܝܕ ܕܝܘܕܥܐ ܐܫܘܪܝܐ.